မောင်ဘရူသိမ် တိုက်ပွဲအတွင်းက ဖမ်းဆီးရဟိန်းခရေ ဆိတ်သုံ့ပန်း မိသားစုဝင်တိထဲက လွှတ်ပီးလို့ရရေ ဆိတ်သုံ့ပန်း မိသားစုဝင် 225 ယောက်ကို မေလ 16 ရက်နေ့မှာ ULA/AA က လွတ်ငြိမ်းချမ်းသာခွင့်နန့် လွှတ်ပီးလိုက်တေလို့ သိရှိရပါရေ။ လွတ်မြောက်လာခရေ ဆိတ်သုံ့ပန်း မိသားစုဝင်တိထဲမှာ အရှည် ယောက်ျား မမတိနန့် သားကူးရေအို လူတိဖြစ်ပနာ ULA/AA က ဒုတိယအကြိမ်အဖြစ် လွတ်ငြိမ်းချမ်းသာခွင့် ပီးအခမ်းအနား ပြုလုပ်ပနာ နေရပ်ပြန်ခွင့် ပီးလိုက်စွာ ဖြစ်ပါရေ။ ယိုခါရေ ဧပြီလ 13 ရက်နေ့ကလည်း မောင်ဘရူသိမ် တိုက်ပွဲအတွင်းက ဖမ်းဆီးရဟိန်းခရေ ဆိတ်သုံ့ပန်း မိသားစုဝင် 190 ယောက်ကို လွတ်ငြိမ်းချမ်းသာခွင့်နန့် နေရပ်ပြန်ခွင့် ပီးလိုက်တေလို့ သိရှိရပါရေ။ 2024 ခုနှစ် ဖေဖော်ဝါရီလ 6 ရက်နေ့မှာ အာရက္ခတပ်တော် AA က မောင်ဘရူကို အပြီးသတ် တိုက်ခိုက်သိမ်းပိုက်ခပါရေ။ ယွာဘရူသိမ် တိုက်ပွဲအတွင်း ဆိတ်သုံ့ပန်းတိနန့်အတူ ဆိတ်သုံ့ပန်း မိသားစုဝင်တိကို ဖမ်းဆီးရဟိန်းခပြီးကေ လက်နက်ခဲယမ်း အမြောက်အများကိုလည်း သိမ်းဆည်းရဟိန်းခပါရေ။ ပလက်ဝအပါအဝင် ရခိုင်က မြို့နယ် 15 ခုကို အာရက္ခတပ်တော်က အပြီးသတ် တိုက်ခိုက်သိမ်းပိုက်ထားပြန် ဖြစ်ပါရေ။ ယွာဘရူသိမ် တိုက်ပွဲတိအတွင်း ဖမ်းဆီးရဟိန်းခရေ ဆိတ်သုံ့ပန်းတိနန့်အတူ ဆိတ်သုံ့ပန်း မိသားစုဝင်တိကို ULA/AA က ဥပဒေအရ စောင့်ရှောက်မှုတိ ပြုလုပ်ပီးထားရေလို့ သိရှိရပါရေ။ ယကလည်း စစ်ရှုံး စစ်ကောင်စီစွာ အကျဉ်းသားတိကို ထိန်းသိမ်းထားရေ စခန်းတိနန့် အရပ်သားတိ နေထိုင်ရေ မြို့ပေါ်တိကို ဦးတည်ပနာ ဗုံးကြဲမှုတိ ဆက်တိုက် ပြုလုပ်နီစွာကို တွေ့ရှိရပါရေ။ အကြမ်းဖက် စစ်ကောင်စီစွာ ရခိုင်ကို ယိုခါရေ မေလ 13 ရက်၊ 14 ရက်၊ 15 ရက်နေ့တိမှာ သုံးရက်ဆက်တိုက် လေကြောင်း ဗုံးကြဲမှု ပြုလုပ်ခပါရေ။ ယွာကြောင့် အရပ်သားပြည်သူ 20 ယောက် သေဆုံးပနာ 37 ယောက် ဒဏ်ရာရဟိန်းခရေလို့ အာရက္ခတပ်တော်က ထုတ်ပြန်ထားပါရေ။ ယွာအပြင် အကြမ်းဖက် စစ်ကောင်စီစွာ မြောက်ဦး၊ ပေါက်တောနန့် မောင်တောဒေသက ဆိတ်သုံ့ပန်းတိကို ယာယီထိန်းသိမ်းထားရေ အကျဉ်းစခန်းတိကို လေကြောင်းကနေ ဗုံးကြဲတိုက်ခိုက်မှုတိ ပြုလုပ်ခရေအတွက် ဆိတ်သုံ့ပန်းတိနန့် ဆိတ်သုံ့ပန်း မိသားစုဝင် ရာချီ သေဆုံးပနာ ဒဏ်ရာရဟိန်းခစွာတိ ဟိန်းရေလို့ သိဟိန်းရပါရေ။